ཏེ་ནེ་ལ་དྭགས་སི་སྐྱ་སེར་ཕོ་མོ་རྒན་གཞོན་ཚང་མ་ལ་ཇུ་ལེ་ཞུས་ཏེ་ན། ཏེ་ནེ་མདང་དེ་རིང་ཏེ་ནེ་ལ་དྭགས་སི་གནས་སྟངས་ནང་བསྟུན་ཏེ་ཏེ་ནེ་ཡང་སྤེ་ར་ཚིག་གསུམ་མ་ཞུ་ན་ཏེ་ནེ་སེམས་པ་མ་བཟོད་ཞུ། ཏེ་ནེ་ཀ་ཟུག་ཏེ་ནེ་ལ་དྭགས་པ་ཡིན་ཁན་བེ་བཞག་སྟེ་ལ་དྭགས་པའི་ཤ་ཞེན་དང་ཏེ་ནེ་ལ་དྭགས་སི་ཀ་དད་ནང་ཞེན་ནང་ཡོད་ཁན་བེ་བཞག་སྟེ་ཏེ་ནེ་སྤེ་ར་ཚིག་གསུམ་ཞུ་ཡིན་བསམ་ཞུ། ཏེ་ནེ་མདང་ཏེ་ནེ་སྤྱི་ཚོགས་དྲ་རྒྱ་བརྒྱུད་དེ་ཏེ་ནེ་མཐོང་ཁན་ནང་བཞིན་ཚོར་ཁན་ནང་བཞིན་ཏེ་ནེ་ང་ཞའང་ཁྱེར་ཏེ་ནང་ཀ་ཧ་བསོད་ནམས་དབང་ཕྱུག་གཙོས་པའི་ལ་དྭགས་སི་མི་མང་ནང་ཏེ་ནེ་ཨེ་པེགས་བོ་ཌི་རྒྱབ་སྐྱོར་ལ་ལ་དྭགས་སི་དོན་སེ་ཕི་ཡ་ཏེ་ནེ་ཕུལ་སཔོར་ཊ་ཡིན་ཞུ། ཏེ་ནེ་ས་ཐག་རིང་ཡ་ཡོད་ནང་ཏེ་ནེ་ལ་དྭགས་སི་དོན་སེ་ཕི་ཡ་ཏེ་ནེ་སྤྱི་ཚོགས་དྲ་རྒྱ་བརྒྱུད་དེ་ཏེ་ནེ་རྒྱབ་སྐྱོར་ཤུགས་ཆེན་ཡོད་ཞུ། སྐྱོད་པ་སང་ནེ་ཏེ་ནེ་ལ་དྭགས་སི་ཏེ་ནེ་ལ་དྭགས་ལ་བཞུགས་སེ་ཡོད་ཁན་ནི་སྐྱ་སེར་ཕོ་མོ་ཡོངས་དང་གཞོན་ནུ་ཕོ་མོ་ཨལ་བི་ལེ་མེ་མེ་ལེ་རྒན་གཞོན་ཚང་མ་ཏེ་ནེ་ཐ་ན་ཏེ་ནེ་གདན་ས་ཚང་མ་བཞུགས་སེ་ཡོད་ཁན་ནི་འཕགས་པའི་དགེ་འདུན་ཚང་མ་ཏེ་ནེ་ཚང་མ་ཏིག་དྲིལ་ཏེ་ཏེ་ནེ་ཕྱག་ཐུད་ཐམས་ཅད་དཔུང་རིག་མཛད་དེ་ཏེ་ནེ་ཚང་མ་ཏེ་ནེ་ཡང་སྐྱོར་ཅིག་ཏེ་ནེ་མ་ནེ་སྟོབས་ཤུགས་ནང་མཉམ་པོ་ཏེ་ནེ་སྤོ་ལོ་ཐང་ཀ་བིངས་ཏེ་ལ་དྭགས་སི་དོན་སེ་ཕི་ཡ་ཀུ་ཅོ་སལ་ཡིན་བསམས་ཏེ་ཏེ་ནེ་ཏེ་རེ་སྨོན་རེ་བ་དང་སྨོན་ལམ་ཡོད་ཞུ། ཏེ་ནེ་ང་ཏི་ལ་དྭགས་པོ་ཏེ་ནེ་སྲུང་སྐྱོབ་ཏེ་ནེ་ཅོ་ཅེས་སི་ཏེ་ནེ་རྟིང་མཇུག་གི་ཅན་སི་པོ་ཡིན་ནོག་ཞུ། སྐྱོད་པ་སང་ནེ་ཏེ་ནེ་ཀ་ཧ་བསོད་ནམས་དབང་ཕྱུག་གི་ཕྱོགས་སྐྱོར་ལ་ཏེ་ནེ་ལ་དྭགས་སི་ཏེ་ནེ་མེས་པོ་ནི་ཕྱོགས་སྐྱོར་ལ་ཚང་མ་རང་རང་སོ་སོའི་ལ་ཆང་ཆུང་ལ་མ་གཟིགས་ས་ཧ་ཏི་ཡ་མ་གཟིགས་ས་ག་རི་ཡ་མ་གཟིགས་ས་ཊེག་སི་ཡ་མ་གཟིགས་ས་ཏེ་ནེ་ནང་ཁང་པ་མ་གཟིགས་ས་དུད་འགྲོ་སྒོ་ཕྱུགས་པ་མ་གཟིགས་ས་ཏེ་ནེ་ཞག་རེ་རེ་ཏེ་ནེ་ཊི་ཝི་ཤན་ཏེ་ཟུག་མ་བཞུགས་ས་གཞོན་ནུ་ཁོག་གཏོང་ཚང་མ་རྒན་གཞོན་ཚང་མ་ཏེ་ནེ་ཏིག་དྲིལ་ཏེ་སྐྱོད་ཅེས་སི་ཏེ་དུས་ཚོད་པོ་ཡ་སླེབས་ཏེ་ནོག། ཏེ་མ་ནེ་ང་ཏི་ལ་དྭགས་པོ་ཁྱེར་ཏེ་ནང་མ་ནེ་ཟུར་པོ་ཞིག་ག་སླེབས་ཏེ་ཡོད་དེ་ནོག། སྐྱོད་པ་སང་ཏེ་ནེ་ཀ་ཧ་བསོད་ནམས་དབང་ཕྱུག་གི་ཏེ་ནེ་ཨི་ཟུག་པོ་ཨི་ཟུག་སྤྱི་ཚོགས་དྲ་རྒྱ་བརྒྱུད་དེ་ཏེ་ནེ་བི་ཌི་ཡོ་མཐོང་སྟེ་སེམས་པ་མ་ཧྲིན་ཏེ་སྐྱོད་ཏེ་ནེ་ཀ་ཧ་བསོད་ནམས་དབང་ཕྱུག་གལ་ཏེ་ཨི་ཏེ་ནེ་ཨན་དོ་ལན་པའི་ནང་ཏེ་ནེ་གྲུབ་འབྲས་ཤིག་མ་བིང་ན་ཏེ་ནེ་ཡང་སྐྱོར་ཉི་མ་21་ཏེ་ནེ་ཡང་ཟར་ཆད་ངོ་རྒོལ་ལ་བཞུགས་སེ་མོལ་འདུག། ཏེ་བོ་ཁྱེར་ཏེ་ན་སེམས་པ་མ་ཕམ་པོ་བྱུང་། ཏེ་ནེ་ལ་དྭགས་སི་མི་མང་ཚང་མ་ཏེ་ནེ་ཐུགས་གྲབས་མཛད་དེ་ཏེ་ནེ་ཀ་ཧ་བསོད་ནམས་དབང་ཕྱུག་ཟར་ཆད་ངོ་རྒོལ་གཅིག་པོ་ཏེ་ནེ་མ་ནེ་བཞུགས་བཞུགས་དགོས་ཤེས་མ་ནོག། ཅི་ཕི་ཡ་ཞུ་ན་ཀ་ཧ་བསོད་ནམས་དབང་ཕྱུག་ཟར་ཆད་ངོ་རྒོལ་ལ་བཞུགས་ཏེ་ཏེ་ནེ་མ་མང་པོ་བཞུགས་ཚར་ཏེ་ནོག། ཏེ་ནང་ཏེ་ནེ་གོ་ཆོད་པའི་ཡིད་ཚིམ་པའི་ཁྱབ་བསྒྲགས་ཤིག་ཏེ་ནེ་བི་ཇེ་པི་གཞུང་ན་ཏེ་ནེ་ང་ཏང་མ་སལ་ལ་ཡིན་ནོག། མ་སལ་བ་སང་ཏེ་ནེ་འདི་ལན་ཡང་སྐྱར་ཏེ་ནེ་ཀ་ཧ་བསོད་ནམས་དབང་ཕྱུག་ཏེ་ནེ་ཉི་མ་21་ཡི་ཟར་ཆད་ངོ་རྒོལ་པོ་ཅང་ལས་སླ་མོ་ཞིག་མ་ནོག། སྐྱོད་པ་སང་ཏེ་ནེ་ཨི་ཀ་ན་ཏེ་ནེ་ཀ་ཧ་བསོད་ནམས་དབང་ཕྱུག་གི་ཏེ་ནེ་སྐུ་སྲོག་ག་ཏེ་ནེ་ཨི་ཟུག་འཇིགས་སྣང་སླེབས་སྲིད་ཅེས་ཡིན་ནོག། སྐྱོད་པ་སང་ལ་དྭགས་སི་མི་མང་ཚང་མ་ཇུ་ཇུ་ཏེ་ནེ་ང་ཏང་ཚང་མ་གཅིག་སྒྲིལ་མཛད་དེ་ཏེ་ནེ་ཀ་ཧ་བསོད་ནམས་དབང་ཕྱུག་ཟར་ཆད་ངོ་རྒོལ་ལ་བཞུགས་བཞུགས་དགོས་ཤེས་མ་ནོག། ཀ་བོའི་བཞག་སྟེ་ཏེ་ནེ་ང་ཏང་ཀ་ཧ་བསོད་ནམས་དབང་ཕྱུག་ཙོགས་སི་ཏེ་ནེ་དྲང་པོའི་ལམ་མི་ཀ་ཕྱག་ལས་མཛད་ཁན་ངུན་ཏེ་ནེ་རང་འདོད་མེད་པ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ནང་མཉམ་པོ་ཏེ་ནེ་ཅང་གཞུང་གི་ལྷ་ཕོགས་ཤིག་མེད་པ་ཏེ་ནེ་འཛམ་བུ་གླིང་ངི་རྡ་ནི་ཀ་ཕྱག་ལས་མཛད་དེ་འཛམ་བུ་གླིང་ངི་ཞབས་ཏོག་ཞུན་ཅིག་ནང་ལ་དྭགས་སི་དོན་སེ་ཕི་ཡ་ཏེ་ནེ་མ་འོངས་པའི་ལ་དྭགས་སི་སྲུང་སྐྱོབ་ནང་མ་འོངས་པའི་རྒྱུད་འཛིན་ངུན་ནི་ཕི་ཡ་ལ་དྭགས་གཙང་མ་ཞིག་ལྟ་ཅེས་སི་ཕི་ཡ་མཚན་སྙན་མེད་པ་ཏེ་ནེ་ཀ་ཧ་བསོད་ནམས་དབང་ཕྱུག་མན་པ་ཏེ་ནེ་ཀ་ཧ་བསོད་ནམས་དབང་ཕྱུག་གི་ཏེ་ནེ་མི་རབས་ནེ་ཕར་ལ་ཏེ་ནེ་ལ་དྭགས་ལ་ཞབས་ཏོག་ཞུན་ཅིག་ནང་ཡོངས་ཏེ་ནོག། ཏེ་ནེ་ཀ་ཧ་བསོད་ནམས་དབང་ཕྱུག་གུན་ཙོགས་སི་ཏེ་ནེ་འཛམ་བུ་གླིང་རྡ་ནི་ཀ་ཏེ་ནེ་སྐད་གྲགས་ཡོད་ཁན་ཤེས་རྒྱ་ཅན་ནི་མི་ངུན་ང་ཏི་ལག་པའི་ནང་བུད་ན་ཏེ་ནེ་ང་ཏི་ལ་དྭགས་པ་ཚང་མ་སྟིང་ན་ཏེ་ནེ་དྲང་རྡུང་སྟངས་འདུག་ཅེས་ཤིག་ཏུ་ཞིག་ངན་པ་ཤར་ཅེས་ཤིག་ནོག། ཏེ་སྐྱོད་པ་སང་ཀ་ཧ་བསོད་ནམས་དབང་ཕྱུག་གི་ཏེ་ནེ་སྐུ་སྲོག་ཏེ་ནེ་སྐྱོན་མ་ནེ་རྩ་བ་ཉིད་ནེ་སྐྱོ་ཅུག་དགོས་ཤེས་མ་ནོག། ཏེ་ནེ་ཀ་ཧ་བསོད་ནམས་དབང་ཕྱུག་ལེ་ཁོ་རང་ཏེ་ནེ་ངའི་ངོས་ནེ་ལག་གཉིས་ཐལ་མོ་སྦྱར་ཏེ་ཏེ་ནེ་ཞུ་བ་ཕུལ་ལ་ཏེ་ནེ་ཉེ་རང་གལ་ཏེ་གཞུང་ངི་ཐག་གཅོད་ཅིག་ཨིན་ཨི་ཏེ་ནེ་ཨན་དོ་ལན་པའི་སྟིང་ན་ཏེ་ནེ་གཞུང་ངི་ཐག་གཅོད་ཅིག་མ་སལ་ན་ཏེ་ནེ་ཉེ་རང་ཟར་ཆད་ངོ་རྒོལ་ལ་བཞུགས་ས་མ་མཛད། ཅི་ཕི་ཡ་ཞུ་ན་ཏེ་ནེ་ཉེ་རང་ཙོགས་སི་མི་སྟོབས་ཅན་ངུན་ཤེས་རྒྱ་ཅན་ངུན་ཁ་ཤེས་གཏམ་ཤེས་སི་མི་ངུན་ཁྱེར་ཏེ་ན་ལ་དྭགས་པ་ངུན་ལ་ཏེ་ནེ་དགོས་འདོད་མ་ཧྲན་ཏེ་ཡོད་དེ་ནོག། ཏེ་ནེ་ཉེ་རང་ཙོགས་སི་མི་མ་དཀོན་མོ་མ་ནེ་མེད་ད་ཡིན་ནོག། ཏེ་ནེ་ཉེ་རང་ཙོགས་སི་མི་རིགས་ཡང་ཐོན་ཅེས་མ་ཁག་པོ་ཡོད་དེ་ནོག། གང་ངུན་ནི་རང་འདོད་མེད་པ་ལ་དྭགས་སི་ཕི་ཡ་ཏེ་ནེ་རང་སྲོག་འབེན་ལ་བཙུགས་སེ་ཕྱག་ལས་མཛད་དིན་མདང་དེ་རིང་ཡ་མ་ཁག་པོ་ཡིན་ནོག། ཏེ་ནེ་ཉེ་རང་ནམ་རྒྱུན་གསུངས་པ་ནང་བཞིན་ཏེ་ནེ་ देश के लिए जान नहीं जीवन देने की ज़रूरत है གསུངས་ཁན་ནང་བཞིན་ཏེ་ནེ་ཉེ་རང་སྐུ་སྲོག་པ་སང་ཉེ་རང་ཏེ་ནེ་མི་ཚེ་བོ་ལ་དྭགས་སི་ཕི་ཡ་ དགོས་དོམ་མ་ཧྲན་ཏེ་ཡོད་དེ་ནོག། གཞན་ད་ཉེ་རང་འཛམ་བུ་གླིང་ཡིན་ད་ནི་ཀ་ཆག་ལ་ཟ་ན་ནོག་པ་ཡིན་ནང་དེ་ནས་ལ་དྭགས་པའི་ངོ་ནས་པེ་མ་དགོས་དོམ་ཧྲན་ཏེ་ཡོད་དེ་ནོག། དེ་ཕི་ཡ་ཁེ་ཏེ་ནང་ག་ལེ་དེ་ནས་ཇུ་ཇུ་ཡ་དེ་ནས་ཉེ་རང་ལག་གཉིས་ཐལ་མོ་སྦྱར་ཏེ་དེ་ནས་ཉེ་རང་ཟ་ཤད་ངོ་རྒོལ་ལ་བཞུགས་སམ་མ་ཟད་དེའུ་མན་པ་དེ་ནས་ལ་དྭགས་སི་དེ་ནས་མི་མང་ཚང་མ་མཉམ་པོ་ཐུགས་གྲབས་མཛད་དེ་དེ་ནས་ཡུལ་བ་རི་དང་ཅིག་ན་ནམ་དེ་ནས་བི་ཇེ་པི་གཞུང་ངི་ལ་དྭགས་ལ་དེ་ནས་སྲུང་སྐྱོབ་ནང་སེབ་གཱརཌ་ནང་ལ་དྭགས་པའི་འདོད་དོན་ཚང་མ་དེ་ནས་ཌི་མཱནཌ་ཚང་མ་ཕུལ་ཕིལ་མི་ཅོ་དེ་ཚག་པ་ཁེ་ཏེ་ནང་ཡུལ་བ་རི་དང་ཅིག་དར་ན་བཞུགས་ན་དེ་ཡོལ་འཇོག་དེ་སྐྱོད་ཅེས་ཅི་ནོག། ཀ་བའི་ཞག་སྟེ་ཉེ་རི་སྐུ་ཤོག་ཀ་གོད་ཁ་ལེབ་ཅེས་མ་ནོག། དེ་མ་ནས་ལ་དྭགས་སི་མི་མང་ཚང་མས་དེ་ནས་སེམས་མ་ཁེ་ཏེ་ནང་བཟོད་མི་ཐུབ་ཅེས་སི་དེ་ནས་ཨི་ཟུག་ལེབ་ཅེས་ཅི་ནོག། གལ་ཏེ་ཉེ་རང་ཅི་ཐོང་ཞིག་སྐྱོད་ན་དེ་ནས་དེ་བཟོ་སྲན་མ་ནས་མི་ཐུབ་ཅེས་སི་དེ་ནས་ཨི་ཟུག་ཞིག་ལེབ་དུས་ཤིག་ངན་པེག་ཤར་ཅེས་ཅི་ནོག། དེ་ནས་ཨི་ན་དེ་ནས་ལ་དྭགས་སི་ཕི་ཡ་ཚ་ན་དུག་ཚ་ན་མེད་ཁན་ངོན་དེ་ནས་ལ་དྭགས་པོ་ཁེ་ཏེ་ནང་སྲུང་སྐྱོབ་བི་ཕི་ཡ་དུག་ཚ་ན་མེད་པ། དེ་ནས་ལ་དྭགས་པོ་ཁེ་ཏེ་ནང་རང་ངི་མཚན་སྙན་གྲགས་ནང་ཀུར་སི་ཕི་ཡ་བཙོང་འདོད་ཡོད་ཁན་ནི་དེ་ནས་མི་ངུན་དེ་ནས་ཐ་ཅེས་ཡིན་ནོག། དེ་ནས་ལ་དྭགས་ལ་དེ་ནས་ཉེ་རང་ཙོགས་སི་དེ་ནས་ཁ་ཤས་གཏམ་བཤད་ངུན་དེ་ནས་ཀ་དེ་ནས་ངོ་རྒོལ་ཅོན་ཅེས་དེ་ནས་གཏམ་ངན་བཏང་ཅེས་ཐུགས་ལ་དྲུད་ཁན་ཡོང་ན་དེ་ནས་ལ་དྭགས་སི་ཁ་མེད་ལྕེ་མེད་དེ་མི་ངུན་ནི་གནས་སྟངས་པོ་མ་འོངས་པའི་ལོ་ཁ་ཅིག་ནས་དེ་ནས་ག་ཟུག་ཞིག་ཆ་ཅེས་ཡིན་ནོག། དེའོ་དེ་ནས་མཁྱེན་གསལ་ཀ་ཉེ་རང་དེ་ནས་ཐུགས་མཁྱེན་ན་ནོག། སྐྱོད་པ་སང་ནས་དེ་ནས་ཉེ་རང་ཟ་ཤད་ངོ་རྒོལ་ལ་མ་བཞུགས་ཟེར་ཏེ་ཞུ་བ་ཕུལ་ལད། དེ་ནས་བི་ཇེ་པི་གཞུང་ཧྲུལ་ལི་ནང་དེ་ནས་ང་ཏི་ལ་དྭགས་ལ་ཁེ་ཏེ་ནང་ཀུ་ལེ་ཀུ་ལེ་དེ་ནས་ང་ཏི་ཤེས་རིག་པོ་སྲུང་ཟེར་ར་ནོག། དེ་ནས་སྔན་ལ་དེ་ནས་ཇམ་མུ་ཀ་ཤི་མིར་ཡོག་ག་ཡོད་ཙ་ན་དེ་ནས་ང་མ་ནས་ཀམ་སེ་ཀམ་དེ་ནས་མདོག་གསུམ་ཆ་དར་བོ་དང་ང་ཏི་རི་ལ་དྭགས་པ་ཁོ་རང་སྤར་ཆས་སི་དབང་ཆ་འདུག་པིན་པོ་ལོག་རོན་ལ། དག་ས་དེ་ཚང་མ་མེད་ཁན་སོང་སྟོག་ཀུལ། དེ་ནས་དག་ས་སྨན་ཁང་ཚང་མ་དེ་ནས་མན་དིར་ཟེར་ཁན་རེ་ཙོགས་རེ་གནས་སྟངས་རེ་དང་ནས་ཤར་ཏེ་ནོག། ང་ཏང་ཚང་མ་མཁྱེན་གསལ་ལྟར་དེ་ནས་དེ་ཙ་ན་དེ་ནས་ང་ཏང་ལ་དྭགས་སྐྱོང་ཁན་དེ་ནས་མེས་པོ་མ་མང་པོ་རྒྱ་གྲངས་མ་ནས་ཨི་ཟུག་ན་སྐྱོད་ཀྱག། དེ་ནས་ཆོས་སྲིད་ཚང་མའི་དབུ་སྐྱོང་དེ་ནས་མཁས་པ་མ་མང་པོ་དཔེར་ན་དེ་ནས་ཞིང་གཤེགས་དམ་པ་དེ་ནས་སྐྱབས་རྗེ་བ་ཀུ་ལ་རིན་པོ་ཆེ་ལ་སོགས་པའི་དེ་ནས་ལ་དྭགས་སི་ལ་དྭགས་སྐྱོང་ཁན་ཆོས་སྲིད་གཉིས་ཀྱི་ཐོག་ནས་སྐྱོང་ཁན་དབུ་སྐྱོང་མང་པོ་སླེབས་ཀྱག། དེ་ནས་ཁོང་ངོ་ནས་དུས་སི་གང་དེ་ནས་བསྒྱུར་མ་ཤེས་ས་མན་འགྲོ། དེ་ནས་དག་ས་དེ་ནས་ཅིག་ཅིག་དེ་ནས་སྨན་ཁང་ང་ཆེད་ཟེར་ཅེས་པ་ཁེ་ཏེ་ན་དེ་ནས་ང་ཚེ་རིང་ནར་མའི་གཏེར་མཛོད་ཁང་ང་ཆེད་ཟེར་ཀྱག་ཀྱོག་མང་པོ་དེ་ཙམ་ཞིག་ཁོང་ལ་བསྒྱུར་མ་ཤེས་ས་མན་འགྲོ། དེ་ནས་ཨི་འོང་ཁེ་ཏེ་ན་ལ་དྭགས་སི་དེ་ནས་ཕ་མེས་པའི་ཨི་ཟུག་ཚང་མའི་ཀ་དབུ་སྐྱོང་ཚང་མའི་ཀ་ཆོས་སྲིད་ཚང་མའི་དབུ་སྐྱོང་ཚང་མའི་ཀ་གོང་རྒལ་བཏང་ཁན་ཙོགས་མཐོང་འདུག་ཇུ། སྐྱོད་པ་སང་འོ་དེ་ཙོགས་སེ་དེ་ནས་ཆང་ཆུང་དེ་ནས་ཀུ་ལེ་ཀུ་ལེ་དེ་ནས་ང་ཏི་ལ་དྭགས་སི་ཀ་གོབ་ནོན་མ་ཧྲན་ཏེ་ཡོང་ཅེས་ཡིན་ནོག། གལ་ཏེ་དི་ལན་བི་ཀ་དེ་ནས་ཀུ་ཅོ་བཏང་ཅེས་ལ་གོ་མ་ཆོད་ན་དེ་ནས་མ་ལ་དྭགས་པའི་དེ་ནས་གཞོན་ནུ་ཁྱོག་ཐོང་ཚང་མའི་མི་ཚེ་འོ་ཁེ་ཏེ་ན་དེ་ནས་རྒྱ་གར་པའི་གཡོག་པོ་ཅོན་ཅེས་མི་རབས་ནང་མི་རབས་དཀའ་ངལ་བར་དོ་དེ་ནས་ཨི་བ་སང་ཐུ་བ་སྐྱོད་ཅེས་ཡིན་ནོག། སྐྱོད་པ་སང་ན་ལ་དྭགས་སི་མི་མང་རྒན་གཞོན་ཚང་མ་དེ་ནས་ཏུམ་བསྡུས་ཏེ་དེ་ནས་ཀུ་ཅོ་ཤུགས་ཅན་སལ་ཏེ་དེ་ནས་དི་ལ་ནས་འབྲུག་སྒྲ་པོ་མ་དྲང་པོ་ཞིག་ཅང་གོད་ཁ་མ་ཆ་དེ་ནས་ཅང་དཀའ་ངལ་མ་མཐོང་བ་དེ་ནས་ཀ་ག་བསོད་ནམས་དབང་ཕྱུག་གི་དེ་ནས་ལ་དྭགས་སི་ཆེ་བ་ལ་རྒྱའི་ཐུགས་འདོད་ནང་བཞིན་དེ་ནས་ཀ་ག་ཐུབ་བསྟན་ཚེ་དབང་ལ་སོགས་པའི་དེ་ནས་ང་ཏི་ལ་དྭགས་སི་ཕི་ཡ་རང་འདོད་མེད་པ་མི་ཚེ་གང་པོ་དབུ་སྐྲ་དཀར་པོ་སྐྱོད་སྐྱོད་དེ་ནས་མིག་མ་དཀར་པོ་སྐྱོད་སྐྱོད་ལ་དྭགས་སི་དོན་སེ་ཕི་ཡ་ལ་དྭགས་སི་ཕི་ཡ་ཕྱག་ལས་མཛད་དེ་ཅིག་ཡིན་ནང་མི་ཚེ་ཕུད་ཁན་ནི་དེ་ནས་དབུ་སྐྱོང་ངུན་ནི་ཕི་ཡ་དེ་ནས་ལ་དྭགས་པ་ཚང་མ་རྒྱབ་སྐྱོར་ལ་བིངས་ཏེ་དེ་ནས་ང་ཏི་ལ་དྭགས་པོ་མ་འོངས་པ་ན་དེ་ནས་ཞི་བདེ་ཅན་ནི་ལ་དྭགས་པོ་ཅོ་ཏེ་བོར་ཤ་ནང་རི་ལུང་པ་ཚང་མ་ཐིང་འཇམ་མེ་ལུས་ཤ་ནང་དེ་ནས་ཞི་བདེ་ཚང་མ་དེ་ནས་སྔན་ནང་བཞིན་ལུས་ཤེས་ནང་དེ་ནས་ལ་དྭགས་སི་གཞོན་ནུ་ཁྱོག་ཐོང་ཚང་མས་དེ་ནས་ཚེ་པེ་ཏི་ལས་ནས་དཀའ་ངལ་སེལ་ཅེས་ནང་དེ་ནས་ས་གཞི་ཚང་མ་སྐྱོབ་ཅེས་ནང་དེ་ཚང་མའི་ནང་དེ་ནས་དི་ལན་ཚང་མ་དེ་ནས་ཏུམ་བསྡུས་ཏེ་གྲུབ་འབྲས་མ་རྒྱལ་ལ་ཐོན་པའི་རེ་བ་སྨོན་ལམ་དང་མཉམ་པོ་དེ་ནས་ཨིན་ནེ་ཀ་མཇུག་བསྡུ་བ་དེ་ནས་ཡང་སྐྱོར་ཀ་ག་བསོད་ནམས་དབང་ཕྱུག་ཁྱེར་ཏེ་ནང་ཅི་ཡ་ཐུག་ནང་དེ་ནས་ཟ་ཤད་ངོ་རྒོལ་ལ་བཞུགས་ཞུ་བ་མ་མཛད་བཞུགས་ས་མ་མཛད་ཞུས་ཏེ་དེ་ནས་ང་ཞ་ས་ཐག་རིང་འདུག་སེ་ཡོད་ཁན་ནི་ལ་དྭགས་པ་ཚང་མས་དེ་ནས་ཞུ་བ་ཕུལ་ལ་དེ་ནས་ཚང་མ་ལ་ཇུ་ལེ།